କାଣା ଖୋଜୁଛୁ? ଏ ବେଟୁ। ଏଟା ଓନ୍ଲେ ରେ। ଏକା ଅଛି। କାଣା ବାହାର କରୁଛୁ? ବିସ୍କୁଟ? ଇଟା ଅଛି, ମେରିଗୋଲ୍ଡ ବିସ୍କୁଟ ଅଛି ଯେ। କାଣା? ସିମିଆ ଏଟା। ଓରିଓ ବିସ୍କୁଟ ଖାଇବୁ କେଁ? ବଟର ବ୍ରେଡ୍ ଖାଇବୁ? ହଁ, ସେ ଖାଇବୁ, ଥୋଇ ଦେ ତାହେଲେ, ନି ଖାଉ ବୋଲେ। ସବୁ ଭର। ପାଟି ଗଲାନି ବେ। ଏ ଟୁ ଇନ୍ ୱାନ୍ ଖାଇବୁ କେଁ ଏଟା? ଏ ଟୁ ଇନ୍ ୱାନ୍ ଖାଇବୁ? ଇରେ, ଇରେ, ଟୁ ଇନ୍ ୱାନ୍। ଏଟା ଗ୍ଲୁକୋଜ୍ ଏ ଗୋ। ପଡ଼ି ଯିବା ଦେଖ। ଏପଟେ ଦେଖି ମାନେ। ଗ୍ଲୁକୋଜ୍ କେ ଖାଇସନ୍ ଇହାଦେ? ହଁ, ଗିନା ନା ଟିକେ ନେବୁ। ସବୁ ବିସ୍କୁଟ କେ ପକେଇ ଦେ। କେ ଜାନେ ଗୋ? ବେଟା, କେତେ ଖାଇବୁ ଗ୍ଲୁକୋଜ୍ କେ? ସବୁ ଖାଇବି। ନାଇଁ, ନାଇଁ, ଦେଖାନ। ଏତେ ଖାଇସନ୍। ଦିଅ ଟିକେ। ନାଇଁ, ନାଇଁ, ଆଉ ନାଇଁ। ଭଲ୍ ନାଇଁ ସେ ବେଟା, ବେଶୀ ନାଇଁ କନ୍ ମେଲା, ପାଏନ୍ ନ ଗୁଲି ଖାଇସନ୍ ବେଟା। ଦିଅ, ପାଏନ୍ ନ ଗୁଲି ଗୁଲି ତ ଖାଇବି। ହେତେ ନ ଦେସନ୍, ବେଶୀ ଚିନା ମିଠା ଲାଗିଯିବା। ହେତ୍କି ତ ଖା। ଦିଅ ବୋଲି ଯେ। ହେତରେ ଗ୍ଲୁକୋଜ୍ ଖାଉଛୁ ଆଉ। କେନ୍ତା ମାନତେ ଏସବୁ ବେଟା ତୁମେ? ହେଲା।